ຈ້າ ມື້ນີ້ກະມາກວາດຫຍ້າ ກວາດຫຍ້າ ແລ້ວກໍຫອບໃສ່ລົດຈ້າ. ນີ້ຈ້າ ວິຖີຊີວິດຄົນລ້ຽງງົວ ຕົກຄ່ຳແລງມາກໍຫາຫຍ້າໃຫ້ງົວ ຢູ່ແບບບ້ານໆລະພີ່ນ້ອງ ມີຄວາມສຸກ ເຫັນງົວກິນອີ່ມນອນຫຼັບກໍມີຄວາມສຸກ ບໍ່ໄດ້ໄປຫາຫຍ້າໄກ ບໍ່ໄດ້ລຳບາກ ໄປຫາຕັດໝ່ອງຫັ້ນໝ່ອງນີ້ ເພາະວ່າປູກຫຍ້າຢູ່ໃກ້ໆ ຢູ່ລໍຖຽງນີ້ຈ້າ. ກວາດໄປ ແລ້ວກໍຫອບໄປ ແລ້ວກໍຊຸກໄປໃຫ້ນ້ອງກິນຈ້າ. ວິຖີຊີວິດປະຈຳວັນກໍຈັ່ງຊີ້ຄູ່ມື້ລະພີ່ນ້ອງ ກວາດຫຍ້າ ເອົາຫຍ້າໃຫ້ງົວກິນແລ້ວກໍກັບບ້ານມາເຮັດແນວກິນໃຫ້ພໍ່ກັບແມ່ກິນ ບໍ່ໄດ້ໄປໃສ ຢູ່ແບບພໍພຽງ ບໍ່ໄປບຽດບຽນຜູ້ໃດພີ່ນ້ອງເອີຍ. ມີກໍກິນ ບໍ່ມີກໍຄືບໍ່ຕ້ອງກິນ ວິຖີຊີວິດຈັ່ງຊີ້ລະ ບໍ່ມີຜູ້ໃດມາວ່າເຮົາ ເຮົາຢູ່ແບບນີ້ເຮົາກໍມີຄວາມສຸກ ຢາກເຮັດຫຍັງກໍເຮັດ ຢາກກິນຫຍັງກໍໄດ້ກິນ.